ହାଏ ଫ୍ରେଣ୍ଡସ୍, ତ ଆଜ୍ଞା ଯାଇଥିଲେ ରାୟପୁର। ଆପଣମାନେ ଯେ ଯେ ରେଗୁଲାର ଦେଖସନ୍ ଜାନିଛନ୍, ଆଉ ଶନିବାର ଦିନ ତାପରେ ପଲେଇ ବି ଆସିଥିଲେ। ତ ଯେନ୍ ଆଡ଼କେ ଆଜ୍ଞା ଗଲେ ଏଟା ସପିଂ କରିଛନ୍ ଖାଲି ଆମର ମୋମୋ ଛୁଆର ଲାଗି, ବୋଇଲେ ନିନି ଛୁଆର ଲାଗି। ତ କାଣା କାଣା ଆନଲେ ମୁଇଁ ଆପଣମାନକେ ଦେଖାମି ବୋଲି ବୋଲି, ସକାଲେ ଭିଡିଓ ବନାମି, ବେଲ ଭିଡିଓ ବନାମି ବୋଲି ବୋଲି ଆଜ୍ 5 ଦିନ ହେଇଗଲାନ, ଗୁରୁବାର ହେଇଗଲାନ, ମୁଇଁ ଦେଖେଇ ନାଇଁ ପାରବାର୍। ମୋମୋର ଲାଗି ବହୁତ କିଛି ଆନି ଦେଇଛନ୍ ତାର ବାପା, ତ ଇହାଦେ ଦେଖାମି ସର୍ଟରେ ଜଲ୍ଦି ଜଲ୍ଦି। ତ ପହଲା ଚାଲୁନ୍ ଦେଖମା। ଆରେ ଦେଖୁନ୍, ଥଣ୍ଡା ଦିନ ହେ କି ନି, ବେଲେ ମୋମୋର ଲାଗି ଆନି ଦେଇଛନ୍ ତାର ବାପା। ଏଟା ଜ୍ୟାକେଟ ଗୁଟେ ଆନି ଦେଇଛନ୍, ଦେଖୁନ୍ ମେରୁନ୍ କଲରର, କେନ୍ତା ବଢ଼ିଆ ଦିଶୁଛେ। ତାରପରେ ଏଟା ଗୁଟେ ଗରମ କପଡ଼ା ସବୁ ଆନିଛନ୍ ନ, ଥଣ୍ଡା ଦିନ ବହୁତ ଥଣ୍ଡା ହେଲାନ, ଅଚାନକ ବଢ଼ି ଯାଇଛେ। ଆଉ ଇହାଦେ ଫୁଲ୍ ଫୁଲ୍ଟା ହିଁ ପିନ୍ଧା ହେବା। ତ ଏଟା ଫୁଲ୍ଟା ଗୁଟେ, ଆଉ ଏଟା ପ୍ୟାଣ୍ଟ, ଆଉ ଏଟା ଦେଖୁନ୍ ଏନ୍ତାଟା, ଏନ୍ତା ସର୍ଟ ମାନେ ଆନିଛନ୍ ବଟମ୍ ବାଲା। କେତେ ଟଙ୍କା? ଗୁଟେ, ଏଟା ଗୁଟେ, ଏଟା ଗୁଟେ ଦୁଇଟା, ଏଟା ଗୁଟେ, ତାରପରେ ତିନିଟା, ଆଉ ଏଟା ଚାରିଟା। ଏନ୍ତାଟା ଚାରିଟା ଆନି ଦେଇଛନ୍। ଆଉ ଏଟା ବି ଦେଖୁନ୍ ଗରମ କପଡ଼ା ଏ, ଫୁଲଟା ଜ୍ୟାକେଟ ଭଲିଆଟେ ନ। ଏଟା ଟିକେ ହ୍ୱାଇଟ୍ ୱେର୍ ଦିଶୁଛେ, ବାକି ଘି କଲର ଏ। ଏଟା ଟୁପି ବି ଅଛେ, ଏତାର ବି ପ୍ୟାଣ୍ଟ ଅଛେ ଏଟା। ଇହାଦେ ତ ପୁରା ଫୁଲ୍ ଫୁଲ୍ଟା ପିନ୍ଧାବାର ଏନ। ଆଉ ହେତି ପିନ୍ଧାବାର ଲାଗି ଦେଖୁନ୍ ପ୍ୟାଣ୍ଟ ମାନେ, ଏଟା ଗୁଟେ ମେରୁନ୍ ପ୍ୟାଣ୍ଟ, ଏଟା ଗୁଟେ ପ୍ୟାଣ୍ଟ ଦେଖୁନ୍, ଆଉ ଏଟା ଗୁଟେ ପ୍ୟାଣ୍ଟ, ସବୁ ଫୁଲ୍ଟା। ଆଉ ଏଟା ଗୁଟେ ପ୍ୟାଣ୍ଟ ଦେଖୁନ୍, ଏଟା ବି ଗୁଟେ ପ୍ୟାଣ୍ଟ, ପୁରା ଲମ୍ବା ଲମ୍ବା ଫୁଲ୍ ଫୁଲ୍ଟା ଇହାଦେ ପିନ୍ଧୁଛେଁ ଥଣ୍ଡାର ଲାଗି। ଦେଖୁନ୍, ଏଟା ଗୁଟେ ବି ପ୍ୟାଣ୍ଟ, ପୁରା ଏତ୍କିଟେ କପଡ଼ା ଏଟା ସବୁ ମୋମୋର ଲାଗି ଅନା ହେଇଛେ। ଆର୍ ଦେଖୁନ୍, ଏଟା, ଏଟା, ଆଉ ନେପି ମାନେ ବି ଆନିଥିଲେ, ସେ ବାନ୍ଧବାରଟା ଯେହେଟା ଆଜ୍ ଘରକେ ଯାଇଥିଲେ ଆଜ୍ଞା ଯେ ମୁଇଁ ପଠେଇଦେଲି, ଗଲା ବେଲେ ଏତ୍କି ସାମାନ ଧରବାର୍ ଲାଗି ମୁସ୍କିଲ ହେଇଯିବା। ତ ଏଟା ସବୁ ଦେଖୁନ୍ ଆମର୍ ନିନି ଛୁଆର ଲାଗି, ମୋମୋ ଛୁଆର ଲାଗି ସବୁ ଏଟା ଏତ୍କି କପଡ଼ା ସବୁ ମୋମୋରଟା ଦେଖୁନ୍। ଆଉ ଖାଲି ମୋମୋର ଲାଗି ବୋଲି ନାଇଁ, ମୋର୍ ଲାଗି ବି ଆନି ଦେଇଛନ୍ ଆଜ୍ଞା। ଏଟା ଦେଖୁନ୍ କୁର୍ତ୍ତି ଦୁଇଟା, ଆଦେ ବହୁତ ବଢ଼ିଆ ଲାଗୁଛେ ପୁରା। ଏଟା ଗୁଟେ କାଣା ଗା ମେରୁନ୍ କି ରେଡ୍ ବି ନାଇଁ, ସେ ଅରେଞ୍ଜ ବି କହି ନାଇଁ ପାରୁଁ। ହେନ୍ତା ଯେନ୍ତା କଲର ଦିଶୁଛେ ହେନ୍ତାଟା ଏନ। ଆଉ ଏଟା ଗୁଟେ କୁର୍ତ୍ତି, ବହୁତ ବଢ଼ିଆ ଲାଗୁଛେ ଦେଖୁନ୍ ଦୁହିଟା ପୁରା ଏଟା। ଆଉ ମୋମୋକେ ଗାଧଲା ପରେ ଢାକବାର୍ ଲାଗି ଏଟା ଟାୱେଲ ଦେଖୁନ୍। ଗାଧି ସାରିଲା ପରେ ପୁଛି ହେବାର୍ ଲାଗି ମୋମୋର ଲାଗି ଏଟା ଟାୱେଲ। ତ ଆପଣମାନକେ କେନ୍ତା ଲାଗଲା କମେଣ୍ଟ କରିକି ବତାବେ। ଆଉ ମୋର୍ ଲାଗି ସକ୍ସ ବି ତିନି ଚାରି ଯୋଡ଼ି ଥିଲା। ତ ଏଟା ଥିଲା ସବୁ ମୋମୋର କପଡ଼ା, ଯେନ୍ଟା କି ଆସିଛେ ରାୟପୁରନୁ।